Hello everyone, welcome back to our YouTube channel JS Creation. JS Creation रे मु आपण मानकु अनेक स्वागत करूची। आशा करुँची समस्ते बहुत भलरे थिबो। तो तुमर समर लर्निंग प्रोग्राम वीक वाइज कंटेंट आसी सारी। तो आज आम तुमर समर जो देइछंती असाइनमेंट से सब करवा। आज आम सप्तम श्रेणी करवा। देख तुमर कौन कौन असाइनमेंट अच्छी। प्रथम देइछि भाषा। भाषार कौन देइछि देख फास्ट क्वेश्चन माँ विषय रे गोटे कविता बा गल्प लिख। तो देख तुम कौन गल्प गोटे लिखा जी चाहे कविता लिखिपर। तो गल्पटी देख रिया नामर गोटे छोट झील थिला। से खेलिबा को बहुत भल पाए किंतु पढ़िबार तार रुचि कम। तार माँ सदा ताको भल भावे पढ़िबा को कहूथिले। गोटे दिन रिया खेलिबारे व्यस्त थिला और होमवर्क करनथिला। परवर्ती दिन शिक्षक ताको गाड़ी कले। से दुखित होई घर को फेरिला। माँ तार मुह देखि सबू बुझीगले। माँ ताको सेतेबेले गाली कले नहीं। ताको आलिंगन करी कहिले मु तो पाई भल चाहे। तुमे भल पढ़िले तुमर भविष्यत उज्जवल हेबो। माँ रो एई कथा रियार मन को छुई गला। से सेई दिनरु धीरे धीरे पढ़ारे ध्यान देबा आरंभ कला। किछि दिन परे से श्रेणी आनिला। से ता माँ को आलिंगन करी कहिला माँ तुमे मोर सर्वश्रेष्ठ मित्र। माँ हसी कहिले मु सदा तो सहित अच्छी। एथिरो आमे कौन शिखिबा को पाउछे माँ सदा आमर भल पाई भावंती और तांकर भल पाइबा सबुठु शुद्ध। तो पिला माने फास्ट क्वेश्चन रो तुमर आंसर जानि सारलो। सेकेंड क्वेश्चन कौन कहिছে देखो तुमे जानिथिबा 5 जन कविंकर नाम लेखि सेमानकर रचित काव्य और कविता और गल्प विषय रे लेख। तो आमे जानिथिबा 5 जन कविंकर नाम लेखिबा। देख फास्ट किए आसबे फकीर मोहन सेनापति। से कौन लिखिथिले कविता धूलिया पथर कविता। गल्प कौन रेवती। सेकेंड आसबे राधानाथ राय। तांकर काव्य कौन चंद्रभागा केदार गौरी। कविता कौन लिखिथिले प्रकृति और इतिहास भित्तिक कविता। सेमिति देख आउ मधुसूदन राव कौन करथिले काव्य वर्णबोध। कविता लिखिथिले शिशु मानक पई कविता। सेमती 4 रे आसबे गंगाधर मेहर। काव्य लिखिथिले तपस्विनी प्राणय बल्लरी। कविता कौन भक्ति और प्रेम भित्तिक कविता। सेमती 5 रे आसबे सच्चिदानंद राउत। से कौन लिखिथिले काव्य बाजी राउत। सेमती कविता कौन लिखिथिले सामाजिक और देशभक्तिमय कविता। तो जानी पारले तुमे 5 जण कविंकर नाम और सेमानक रचित काव्य कविता गल्प विषय रे। सेमती देख थर्ड रे कौन कहिछि ओडिशार जे कोनोसी स्वाधीनता संग्रामी जीवन विषय रे लेख। तो आमे जे कोनोसी स्वाधीनता संग्रामी जीवन विषय को लिखिया। देखो बक्सी जगबंधु विषय रे। बक्सी जगबंधु जीवन। बक्सी जगबंधु विद्याधर महापात्र ओडिशार एक महान स्वाधीनता संग्रामी थिले। से 1773 मसीह खर्दा जिलार जन्म ग्रहण करथिले। से खर्दा राजांगर सेनापति बक्सी भावे काम करुथिले जहार तांको बक्सी जगबंधु बोली डका जाउथिला। 1817 मसीह से पाइक विद्रोह नेतृत्व नेथिले। यही विद्रोह ब्रिटिश शासन विरोध में ओडिशार प्रथम बड़ आंदोलन थिला। ब्रिटिश माने तांकर जमी छीनि नेथिबारु से दुखित और क्रोधित होई यही आंदोलन आरंभ करथिले। से पाइक माने योद्धा और चाषी मानक एकत्र करी राज्य इंग्रेज मानक विरोध में युद्ध करथिले। युद्ध समय से जंगल और पहाड़ अंचल रही गुरिल्ला शैली रे संघर्ष करुथिले। से अनेक कष्ट सहिथिले किंतु केबे हार मानि नथिले। शेषरे ब्रिटिश सरकार तांको गिरफ्त करथिला। 1829 मसीह बक्सी जगबंधु देहात होइथिला। से ओडिशार स्वाधीनता संग्राम प्रथम वीर नायक भाव परिचित। तांकर साहस त्याग देश प्रेम आज भी आमको प्रेरणा देइथाय। तो देखो 4 नंबर कौन कहिछि निम्नलिखित शब्दर अर्थ सह वाक्य गठन कर। तो कौन देइछि देख विलंब। विलंबर अर्थ कौन डेरी बा समय रे काम नहीं न हक्य। स्कूल को विलंब रे आसिले शिक्षक गाली करती। तार अर्थ सह वाक्य आम गठन कले। सेमती नंदन माने कौन पुत्र। तार वाक्य कौन हम से तांको नंदन को बहुत भल पाती। जानी पारल
କାନନ ମାନେ କ'ଣ? ବନ ବା ଜଙ୍ଗଲ। କାନନ କ'ଣ ହବ? କାନନରେ ବିଭିନ୍ନ ପଶୁ ପକ୍ଷୀ ରହୁଛନ୍ତି। ଜାଣିପାରିଲ? ଅନ୍ଧଲଉଡ଼ି। ଅନ୍ଧର ଲଉଡ଼ି ମାନେ କ'ଣ? ଅନ୍ଧର ଲଉଡ଼ି ମାନେ କ'ଣ? ଅନ୍ଧର ଲଉଡ଼ି ମାନେ ଅସହାୟର ସାହା। ଶ୍ରୀକୃଷ୍ଣ ଥିଲେ ମାତା ଯଶୋଦାଙ୍କର ଅନ୍ଧର ଲଉଡ଼ି। ସେମିତି ଦେଖ ନିଶାଚର। ନିଶାଚର ମାନେ କ'ଣ? ଯେଉଁମାନେ ରାତିରେ ଚଲାବୁଲା କରନ୍ତି। ନିଶାଚର କ'ଣ ହବ ଦେଖ? ପେଚା ଏକ ନିଶାଚର ପକ୍ଷୀ ଅଟେ। ତ ଜାଣିପାରିଲ ବାକ୍ୟ ସହ ଗଠନ, ଅର୍ଥ ସହ। ତ ଦେଖ ତାପରେ କ'ଣ ଅଛି ତୁମର ଦେଇଛି, ତାପରେ ସାମାଜିକ ବିଜ୍ଞାନ। ଦେଖ 1 ନମ୍ବର କ'ଣ କହିଛି? ନିଜ ଜିଲ୍ଲାରେ ଥିବା ଯେକୌଣସି 3ଟି ମନ୍ଦିର ବିଷୟରେ ତଥ୍ୟ ସଂଗ୍ରହ କରି ଲେଖ। ତ ଦେଖ ତୁମ ଅଞ୍ଚଳରେ ଯେକୌଣସି ମନ୍ଦିର ବିଷୟରେ ଲେଖିବ। ଆମର ମନ୍ଦିର ଏଠି ଆମ ଜିଲ୍ଲାରେ ଶିବ ମନ୍ଦିର, କିଚକେଶ୍ୱରୀ ମନ୍ଦିର, ଶ୍ରୀ ଜଗନ୍ନାଥ ମନ୍ଦିର ହେଲା। ଦେଖ ତାପରେ କ'ଣ କହିଛି? ଭାରତର ସବୁଠାରୁ ବଡ଼ ପର୍ବତ ନାଁ ଶ୍ରେଣୀର ନାମ କ'ଣ? ଏହା କେଉଁଠାରେ ଅବସ୍ଥିତ? ଏହା ସମ୍ବନ୍ଧରେ 5ଟି ମଜାଦାର ସୂଚନା ଦିଅ। ତ ଦେଖ କ'ଣ ହେବ ଆନ୍ସର? ଆମର ଭାରତର ସବୁଠୁ ବଡ଼ ପର୍ବତ ଶ୍ରେଣୀ କ'ଣ? ହିମାଳୟ ପର୍ବତମାଳା। ଏହା ଭାରତର ଉତ୍ତର ଦିଗରେ ଅବସ୍ଥିତ। ଏହା ଭାରତ ସହିତ ନେପାଳ, ଭୁଟାନ, ଚୀନ ଓ ପାକିସ୍ତାନ ପର୍ଯ୍ୟନ୍ତ ବିସ୍ତାରିତ ରହିଛି। ତାର ମଜାଦାର ସୂଚନା କ'ଣ ଅଛି ଦେଖ। ଫାଷ୍ଟ ହେବ ହେଉଛି ଅବସ୍ଥିତି। ଅବସ୍ଥିତି କ'ଣ? ହିମାଳୟ ଭାରତର ଉତ୍ତର ଦିଗରେ ଅବସ୍ଥିତ। ସେକେଣ୍ଡ ହେବ ସବୁଠାରୁ ଉଚ୍ଚ। ଉଚ୍ଚରେ କ'ଣ ହେବ? ଏଠାରେ ବିଶ୍ୱର ସର୍ବଶ୍ରେଷ୍ଠ ଶିଖର ମାଉଣ୍ଟ ଏଭରେଷ୍ଟ ଅଛି। ଦେଖ ଏଇଟା ମଜାଦାର ସୂଚନା। 3 ନମ୍ବର ସେମିତି ସୂଚନା କ'ଣ ହେବ? ବରଫର ଘର। ବରଫର ଘର କ'ଣ ହେବ? ହିମାଳୟ ଅଧିକାଂଶ ଅଞ୍ଚଳ ସଦା ବରଫରେ ଢାଙ୍କିଥାଏ, ସେଥିପାଇଁ ଏହାକୁ ହିମର ଆଳୟ କୁହାଯାଏ। ତ ପିଲାମାନେ ଜାଣିପାରିଲ। ତାପରେ ସେମିତି ଦେଖ 4ରେ କ'ଣ ହେବ? ନଦୀର ଉତ୍ସ। ଦେଖ ଗଙ୍ଗା, ଯମୁନା ଭଳି ବଡ଼ ବଡ଼ ନଦୀମାନେ ହିମାଳୟରୁ ଉତ୍ପନ୍ନ ହୋଇଥାନ୍ତି। ସେମିତି ଦେଖ 5ରେ କ'ଣ ହେବ? ପ୍ରାକୃତିକ ସୁନ୍ଦରତା। ଏଠାରେ ସୁନ୍ଦର ପାହାଡ଼, ଜଙ୍ଗଲ ଓ ବିଭିନ୍ନ ପ୍ରଜାତିର ପଶୁପକ୍ଷୀ ଦେଖିବାକୁ ମିଳିଥାଏ। ତ ପିଲା ଜାଣିପାରିଲ 5ଟା ମଜାଦାର ସୂଚନା କ'ଣ କ'ଣ? ଦେଖ 3 ନମ୍ବର କ'ଣ ଅଛି? ଓଡ଼ିଶାରେ ଥିବା ଯେକୌଣସି 5ଟି ଦର୍ଶନୀୟ ସ୍ଥାନ ସମ୍ପର୍କରେ ଲେଖ। ତ ତୁମ ଓଡ଼ିଶାରେ ଯେଉଁ 5ଟି ଦର୍ଶନୀୟ ସ୍ଥାନ ଯେକୌଣସି ଲେଖିପାରିବ ହେଲା। ଦେଖ ମୁଁ କ'ଣ କରିଛି? ଶ୍ରୀ ଜଗନ୍ନାଥ ମନ୍ଦିର, କିଚକେଶ୍ୱରୀ ମନ୍ଦିର, କୋଣାର୍କ ମନ୍ଦିର, ଲିଙ୍ଗରାଜ ମନ୍ଦିର, ଚିଲିକା ହ୍ରଦ, ଏସବୁ 5ଟା ଦର୍ଶନୀୟ ସ୍ଥାନ ହେଲା। ତୁମେ ଚାହିଁଲେ ଆଉ ଅଲଗା ବି ଲେଖିପାରିବ। ଦେଖ 4 ନମ୍ବର କ'ଣ କହିଛି? ଗ୍ରାମ ଓ ସହର ଜୀବନ ତୁଳନା କରି ଚାର୍ଟ ପ୍ରସ୍ତୁତ କର। ଗ୍ରାମ ଓ ସହର ଜୀବନ ବିଷୟରେ ଲେଖିବା ହେଲା। ଦେଖ ପ୍ରଥମେ କ'ଣ ହେବ? ପରିବେଶ। ପରିବେଶ ଗ୍ରାମରେ କେମିତି ଥାଏ? ପରିଷ୍କାର, ପ୍ରକୃତିମୟ ଥାଏ। ସେମିତି ସହରରେ କ'ଣ ଥାଏ? ଦୂଷିତ, ଭିଡ଼ ବେଶୀ ଥାଏ ନା ନାହିଁ। ଦେଖ ଜୀବନଶୈଳୀ କେମିତି ଥାଏ? ଗ୍ରାମରେ ସହଜ, ସରଳ ଥାଏ। ସେମିତି ସହରରେ କ'ଣ ଥାଏ? ବ୍ୟସ୍ତ ଓ ଦ୍ରୁତ। ଜୀବିକା ସେମିତି ଗ୍ରାମରେ କୃଷି ଉପରେ ନିର୍ଭର କରେ, ସେମିତି ସହରରେ କ'ଣ? ବ୍ୟବସାୟ, ଚାକିରି ଉପରେ। ସୁବିଧା କେମିତି ଥାଏ? ଗ୍ରାମରେ ଟିକେ କମ୍ ସୁବିଧା ଥାଏ, ସହରରେ ଅଧିକ ସୁବିଧା ଥାଏ। ଶିକ୍ଷା କ'ଣ ଥାଏ? ଗ୍ରାମରେ କମ୍ ସ୍କୁଲ, ସହରରେ କ'ଣ? ଅଧିକ ବା ଭଲ ସ୍କୁଲ, କଲେଜ ସବୁ ଥାଏ। ସମ୍ପର୍କ ଦେଖ ଗ୍ରାମରେ ଘନିଷ୍ଠ ଓ ମିଳନସାର ହେଲା। ଗ୍ରାମରେ ସମସ୍ତେ ଯେକୌଣସି ଲୋକମାନଙ୍କ ସହିତ ବହୁତ ମିଳାମିଶା ଥାଏ। ସହରରେ କେମିତି ଥାଏ? କମ୍ ମିଳନସାର, ମାନେ ଲୋକମାନେ କମ୍ ମିଳାମିଶା କରନ୍ତି ସେଠି ହେଲା। ତ ଆମେ ଚାର୍ଟ ପ୍ରସ୍ତୁତ କରିଦେଲେ। ସେମିତି ଦେଖ 5 ନମ୍ବର କ'ଣ କହିଛି? ତୁମ ଅଞ୍ଚଳରେ ସୁନାମ ଅର୍ଜନ କରିଥିବା 2 ଜଣ ପ୍ରସିଦ୍ଧ ବ୍ୟକ୍ତିଙ୍କର ନାମ ଲେଖ ଓ ସେ କେଉଁ କାମ ପାଇଁ ପ୍ରସିଦ୍ଧ ଲେଖ। ଦେଖ 5 ନମ୍ବର କ'ଣ କହିଲା? 2 ଜଣ ପ୍ରସିଦ୍ଧ ବ୍ୟକ୍ତିଙ୍କର ନାମ। ଦେଖ ଆମ ଅଞ୍ଚଳରେ ଆମର ମୟୂରଭଞ୍ଜରେ କ'ଣ? ଦ୍ରୌପଦୀ ମୁର୍ମୁ କିଏ? ଭାରତର ରାଷ୍ଟ୍ରପତି, ସେଥିପାଇଁ ସେ ପ୍ରସିଦ୍ଧ। ସେମିତି ଆଉ ଜଣେ କିଏ? ସରୋଜିନୀ ସାହୁ କିଏ? ଲେଖିକା। ସେ ଜଣେ ଲେଖିକା, ସିଏ ବି ପ୍ରସିଦ୍ଧ, ଲେଖିକା ପାଇଁ ପ୍ରସିଦ୍ଧ ଥିଲେ ସିଏ। ତାପରେ ଦେଖ 6 ନମ୍ବର କ'ଣ କହିଛି? ତୁମ ଗାଁ କିମ୍ବା ସହର କୌଣସି ପୁରାତନ କୀର୍ତ୍ତିର ଏକ କାହାଣୀ ଲେଖ। ଗାଁ ସହର ବିଷୟରେ କିଛି ପୁରାତନ କୀର୍ତ୍ତି, ତୁମେ ଯେଉଁ ଅଞ୍ଚଳରେ ଅଛ ତୁମ ଗାଁ ବିଷୟରେ ସେମିତି କିଛି ଲେଖିବ। ମୁଁ ଲେଖିଛି ମୋର ଗାଁ ଓଡ଼ିଶାର ଏକ ସୁନ୍ଦର ସ୍ଥାନରେ ଅବସ୍ଥିତ।
ଏହା ଏକ ଐତିହ୍ୟମୟ ଜିଲ୍ଲା ଯେଉଁଠି ଅନେକ ପୁରାତନ କୀର୍ତ୍ତି ଓ ପ୍ରାକୃତିକ ସୌନ୍ଦର୍ଯ୍ୟ ଦେଖିବାକୁ ମିଳିଥାଏ। ଏଠାରେ ଥିବା ଶିମିଳିପାଳ ନ୍ୟାସନାଲ ପାର୍କ ପୁରାତନ ଓ ପ୍ରାକୃତିକ ଐତିହ୍ୟ ସ୍ଥାନ। ହେଲା, ତୁମେ ବି ସେମିତି ତୁମ ନିଜ ଜିଲ୍ଲା, ତୁମ ନିଜ ଗ୍ରାମ, ସହରକୁ ନେଇକି କିଛି ବି କୀର୍ତ୍ତି ବିଷୟରେ ଲେଖିପାରିବ। ଠିକ୍ ଅଛି। ତ ପିଲାମାନେ, ଆମେ ଆଜି ଏତିକି ଯାଇ ଡିସ୍କସନ୍ କରିବା। ପରବର୍ତ୍ତୀ କ୍ଲାସ୍ରେ ତୁମର ବିଜ୍ଞାନ, ଇଂଲିଶ ସେସବୁକୁ ଡିସ୍କସନ୍ କରିବା। ଆମ ଚ୍ୟାନେଲ୍ ସହ ଯୋଡ଼ି ରହିଥାଅ। ଆଗକୁ ସବୁ ସମରର ତୁମର ସବୁ ସମରର ଆସାଇନମେଣ୍ଟ ସବୁ ଡିସ୍କସନ୍ କରିବା। ଏହି ଚ୍ୟାନେଲ୍ରେ ତୁମେ ସବୁ ପ୍ରକାର ଭିଡ଼ିଓ ପାଇପାରିବ। ଧନ୍ୟବାଦ।